ເກີດມາທັງທີໜ້າຕາໄວລຸ້ນ ຜູ້ຫຼັກຜູ້ໃຫຍ່ເນາະ. ສະບາຍດີທຸກຄົນ. ທຸກຄົນເຄີຍເຫັນບັງຫຼ້າທີ່ວ່າມັນດັງຢູ່ໃນຕິກຕັອກໃນປັດຈຸບັນນີ້ເນາະ ເປັນເລື່ອງລາວມາຮ້ອນແຮງທີ່ສຸດທຸກຄົນ ກໍຄືເຂົາເປັນ ລປພ ທີ່ມີໜ້າຄ້າຍບຸກຄົນສຳຄັນນະ ຄືບຸກຄົນສຳຄັນລະກັນຂອງຄົນໄທເນາະທຸກຄົນ. ຈະເຫັນເຂົາເຈົ້າໄລ່ອອກຈາກວຽກ ເຊິ່ງລາວເຮັດວຽກເປັນ ລປພ ເນາະທຸກຄົນນະ. ຫຼັງຈາກນັ້ນລາວກໍໄດ້ລາອອກ ຫຼືວ່າຖືກໄລ່ອອກກໍບໍ່ຈັກເນາະ ເພາະວ່າໜ້າຕາຄ້າຍຄື ເຂົາກໍໄດ້ໄປຕັດຜົມ ແລ້ວກະໃສ່ແມສໃນການໄລຟ໌ສົດເນາະ. ຄືມັນຜິດອີ່ຫຍັງ ຂ້ອຍຍັງງົງຢູ່ເດ້ເນາະ ໜ້າຄ້າຍມັນກໍຜິດຂະໜາດນັ້ນເພິ່ນວ່າ. ອັນນີ້ງົງແຮງເນາະ. ບັງຫຼ້າຜິດອີ່ຫຍັງ ອັນນີ້ກໍບໍ່ແນ່ໃຈນະທຸກຄົນ. ເຊິ່ງຂ້ອຍກໍຕິດຕາມຢູ່ໃນຕິກຕັອກຂອງລາວຢູ່ເນາະ ເພາະວ່າຈະເຫັນຄລິບແລກ ມັນມີຄລິບທີ່ຫຼາຍເນາະ ຫຼາຍ ເຊິ່ງວ່າຂ້ອຍກໍມັກເຂົ້າໄປເບິ່ງຢູ່ເນາະ ເພາະວ່າໜ້າຕາຢາກຄ້າຍຄື ແຕ່ວ່າເປັນ ລປພ ແຕ່ມັກອັບຄລິບລົງໃນຕິກຕັອກຕະຫຼອດນະ ເຫັນຕະຫຼອດນະ. ແຕ່ຕອນນີ້ໄປເບິ່ງຄລິບມັນບໍ່ມີແລ້ວນະທຸກຄົນ ມີແຕ່ຄລິບດຽວເທົ່ານັ້ນ. ນີ້ ມີເຫັນແຕ່ຄລິບດຽວເນາະ. ທຸກຄົນລອງໄປເບິ່ງຄລິບເບິ່ງເນາະ. ເກີດມາທັງທີໜ້າຕາໄວລຸ້ນ ຜູ້ຫຼັກຜູ້ໃຫຍ່ເນາະ ຄັບຜົມ ກໍເລີຍທາງເຈົ້າໜ້າທີ່ ອັນນີ້ເປັນບັງຫຼ້າຄັບ ໜ້າຕາໄມ່ຄ້າຍໃຄແລ້ວນະ ຄັບ ຖ້າຄິດເຖິງບັງຫຼ້າ ສົ່ງຂອງຂວັນໃຫ້ສັກນິດໜ່ອຍ ຄັບ ອັນນີ້ໄປຕັດຜົມມາໃໝ່ຄັບຜົມ ຫ້າມສົ່ງຄຳວ່າພະຈະເລີນນະຄັບ ມັນຈະຜິດກົດໝາຍ 1122 ຄັບ ຕອນນີ້ທັງຕຳຫຼວດສັນຕິບານ ທັງຕຳຫຼວດກອງເມືອງ ເຍອະແຍະໄປໝົດ ເຂົ້າມາຫາບັງຫຼ້າ ຈະຕ້ອງລົບທຸກຢ່າງ ຄັບຜົມ ລົບຄລິບທຸກຢ່າງ ມີຄົນເອົາໄປຕັດຕໍ່ ເອົາໄປເລ່ນ ເອົາໄປທຳ ຕິດຄຸກ ຍັງໄມ່ຕິດຄຸກຄັບຜົມ ສວຍແລ້ວໄໝລະກູ ຄັບຜົມ ມາ ເອະ ໃຊ່ໄໝວະ? ຄຸ້ນໆ ນະ ກູວ່ານີ້. ນັ້ນກໍຈະເປັນຄລິບທີ່ລາວລົງນະທຸກຄົນນະ ແລ້ວກະລາວກໍໄດ້ອອກມາໄລຟ໌ສົດເລີຍວ່າລາວນີ້ບໍ່ໄດ້ລາອອກຈາກເປັນ ລປພ ເນາະ ແຕ່ລາວສະໝັກໃຈອອກເນາະ ເພາະວ່າເຈົ້ານາຍດີຫຼາຍ. ຫຼັງຈາກນັ້ນລາວກໍອອກເນາະ. ມັນອາດຊິເປັນເພາະວ່າລາວໜ້າຕາຄ້າຍຄືບຸກຄົນສຳຄັນເນາະ ຖືກທາງເຈົ້າໜ້າທີ່ກົດດັນໃຫ້ຕັດຜົມໃສ່ແມສໃນການໄລຟ໌ສົດຫຍັງຕ່າງໆເນາະ. ທຸກຄົນມີຄວາມຄິດເຫັນແນວໃດກ່ຽວກັບບັງຫຼ້າເນາະ ທີ່ດັງຢູ່ໃນຕິກຕັອກໃນຕອນນີ້? ອັນນີ້ກໍບໍ່ໄດ້ມີຂໍ້ມູນຫຍັງນະ ອັນນີ້ກໍຢາກຮູ້ເຫດຜົນວ່າເປັນຫຍັງນະ ຈຶ່ງໄລ່ອອກຈາກວຽກ ລປພ ເນາະ ຫຼືອາດຈະມີຄົນໂຈມຕີຫຼາຍບໍ່ຫຍັງຕ່າງໆເນາະ. ລາວກໍເປັນອາຊີບທີ່ທຳມາຫາກິນຄືຄົນທຳມະດາເຮົານີ້ແຫຼະ ມັນກໍບໍ່ໄດ້ໄປເດືອດຮ້ອນໃຜເນາະ. ແຕ່ສິ່ງທີ່ຜິດ ຫຼາຍຄົນອາດຈະຄິດເອົາຮູບລາວໄປຕັດຕໍ່ຫຍັງຕ່າງໆເນາະ ເຮັດໃຫ້ມີດຣາມາຫຍັງຕ່າງໆ ອັນນີ້ຂ້ອຍກໍບໍ່ເຂົ້າໃຈຄືກັນນະ. ທຸກຄົນພິຈາລະນາໃນການຮັບຊົມລະກັນນະ. ກໍມີຫຼາຍຄົນອອກມາເວົ້າຫຼາຍເຕີບເນາະ ແຕ່ຂ້ອຍກໍອອກມາເວົ້າໃນເຊີງທີ່ມັນສ້າງສັນເນາະ. ຂ້ອຍກໍບໍ່ແນ່ໃຈວ່າເຫດຜົນໃດເນາະ. ທຸກຄົນສາມາດຄອມເມັນໄດ້ເນາະ. ກໍຈະມີພຽງແຕ່ສ່ຳນີ້ນະທຸກຄົນ. ທຸກຄົນມັກກໍຢ່າລືມກົດໄລ ກົດແຊ ກົດຕິດຕາມໃຫ້ກັນລະກັນ. ກູດບາຍ.